ܒܫܡܐ ܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܚܕܒܫܒܐ، ܒܗܘܝܐ ܚܕܒܫܒܐ ܕ6 ܕܩܝܛܐ، ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ، ܫܘܪܟ ܠܢ ܟܠܢ ܡܥܘܕܠܐ ܐܚܘܢܘ̈ܬܝ ܚܕܪ̈ܘܢܐ ܕܡܕܒܚܐ، ܒܫܡܥܝܐ ܠܗܡܙܡܢ̈ܐ ܕܐܠܗܐ ܕܝܗܒܐ ܩܐ ܕܝܢ ܓܘ ܥܬܝܩܬܐ، ܓܘ ܐܘܪܝܬܐ، ܘܒܕܗܝ ܥܕܢܐ ܙܐ ܒܝܕ ܦܘܠܘܣ ܫܠܝܚܐ ܘܒܝܕ ܐܘܢܓܠܝܘܢ ܕܐܕܝܘܡ ܩܪܝ ܠܝ ܩܐ ܕܝܘܟܘܢ. ܩܕܡܝܬ ܒܥܝܢ ܡܩܪܒܢ ܒܣܡܬܐ ܕܪܫܐ ܩܐ ܐܢܫ̈ܐ ܘܚܙܡܢ̈ܐ ܕܥܢܝܕܐ ܕܐܕܝܘܡ ܡܬܚܪܐ ܠܢ ܫܡܢ̈ܐ، ܕܒܛܠܒܐ ܝܘܚ ܩܐ ܕܝܗܝ ܡܢܝܚܬܐ ܓܘ ܦܪܕܝܣܐ ܥܕܝܢܝܐ، ܗܠ ܐܬܝܬܐ ܕܡܪܢ ܓܗܐ ܕܬܪܝ ܡܢ ܫܡܝܐ. ܐܝ ܨܘܪܐ ܝܠܗ ܕܦܝܫܐ ܝܠܗ ܐܚܪܢܐ ܒܝܠܢ ܒܝܠ ܥܢܝܕܢ، ܚܕ ܡܢܕܝ ܕܝܠܗ ܕܗܡܫܐ ܟܐ ܬܚܪܚ ܠܗܘܢ ܒܨܠܘܬܐ، ܣܒܒ ܠܐ ܝܠܗ ܦܝܫܬܐ ܥܕܬܐ ܕܝܠܗ ܥܠ ܦܬܐ ܕܐܪܥܐ ܡܢ ܐܝ ܕܝܠܗ ܓܘ ܫܡܝܐ. ܘܕܐܗܐ ܗܘ ܡܢܕܝ ܒܘܫ ܨܦܝܝ ܕܐܚܢܢ ܡܨܚ ܥܒܕܚ ܠܗ ܩܐ ܥܢܝܕܐ ܕܝܢ، ܝܠܗ ܗܡܫܐ ܕܨܠܚ ܩܐ ܕܝܗܝ، ܬܚܪܚ ܠܗܘܢ ܒܨܠܘܬܐ ܘܓܘ ܪܙܐ، ܗܘ ܡܢܕܝ ܒܘܫ ܛܒܐ ܘܒܣܝܡܐ ܐܗܐ. ܐܠܗܐ ܡܢܝܚ ܠܗܘܢ ܟܠܗ ܥܢܝܕܘܟܘܢ. ܡܫܚܕܬܐ ܝܢ ܐܘܢܓܠܝܘܢ ܕܩܪܝ ܠܝ ܐܕܝܘܡ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܠܘܩܐ. ܘܐܝܟ ܕܗܡܫܐ ܐܡܝܪܐ ܝܘܢ ܩܐ ܕܝܘܟܘܢ، ܠܘܩܐ ܝܗܘܐ ܗܘ ܐܢܫܐ ܒܘܫ ܒܠܟܐ ܦܪܡܝܢܐ ܘܝܕܘܥܐ ܒܓܘ ܬܠܡܝ̈ܕܐ، ܘܗܪ ܕܗܝ ܥܕܢܐ ܙܐ ܗܘ ܕܝܠܗ ܗܘܝܐ ܚܕ ܐܢܫܐ مؤرخ، ܚܕ ܐܢܫܐ historian، ܘܗܪ ܕܗܝ ܥܕܢܐ ܙܐ ܝܗܘܐ ܚܕ طبيب، ܝܗܘܐ ܚܕ دكتور. ܘܐܝܓܡܢ ܕܒܟܬܒܐ ܝܠܗ ܩܐ ܕܝܢ ܒܬ ܚܙܝܬܘܢ ܗܡܫܐ ܟܬܒܝܬ̈ܐ ܕܝܗ ܝܢܐ ܪܒܐ ܡܘܪܝܙܐ، تاريخياً ܪܒܐ ܡܘܪܝܙܐ ܝܢܐ. ܘܐܗܐ ܡܢܕܝ ܐܢܢܩܝܐ ܙܐ ܩܐ ܕܝܕܥܚ ܠܗ ܩܕ ܠܘܩܐ ܠܐ ܝܠܗ ܝܗܘܕܝܐ، ܝܠܗ ܚܕ Gentile، ܝܠܗ ܒܠܫܢܐ ܐܢܓܠܣܢܝܐ، ܝܢ غير اليهود، ܝܥܢܝ أممي. ܩܐ ܒܘܬ ܕܐܗܐ ܒܬ ܚܙܝܬܘܢ ܓܘ ܐܘܢܓܠܝܘܢ ܕܝܗ ܗܡܫܐ ܒܬ ܗܡܙܡ ܒܘܬ ܚܕܟܡܐ ܐܢܫ̈ܐ ܕܠܐ ܝܗܘܘ ܝܗܘܕܝ̈ܐ. ܩܕ ܡܪܥܫ ܩܐ ܝܗܘܕܝ̈ܐ ܒܓܢܗ، ܘܩܕ ܡܪܥܫ ܩܐ ܕܐܢܝ ܕܠܐ ܝܢܐ ܝܗܘܕܝ̈ܐ، ܘܩܕ ܡܪܥܫ ܩܐ ܟܠܢ، ܩܕ ܡܫܝܚܐ ܐܠܗܢ، ܡܫܝܚܐ ܡܪܢ، ܝܠܗ ܐܬܝܐ ܩܐ ܥܠܡܐ ܟܠܗ. ܩܕ ܐܝ ܕܐܡܝܪܗ ܡܪܢ ܓܘ ܐܘܢܓܠܝܘܢ ܕܝܗ ܕܝܠܗ ܗܡܙܘܡܐ، ܕܐܡܝܪܗ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܒܪܘܢܗ ܝܟܢܐ ܝܗܒܠ ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. So، ܒܬ ܚܙܚ ܩܕ ܠܘܩܐ ܒܥܐ ܡܚܙܐ ܩܐ ܕܐܢܝ ܕܠܐ ܝܢܐ ܝܗܘܕܝ̈ܐ، ܩܕ ܠܐ ܚܫܒܝܬܘܢ ܡܫܝܚܐ ܐܚܟܝ ܩܐ ܝܗܘܕܝ̈ܐ ܐܬܝܐ ܝܠܗ، ܐܠܐ ܐܘܦ ܩܐ ܕܝܘܟܘܢ. ܘܐܘܢܓܠܝܘܢ، ܝܢ ܡܫܚܕܬܐ ܐܕܝܘܡ ܝܠܗ ܩܦܠܐܘܢ ܕ17، ܝܥܢܝ إصحاح ܕ17. ܘܓܘܗ ܚܕ ܡܢܕܝ ܒܫܡܥܐ ܝܘܚ ܒܫܪܝܬܐ ܐܡܪܐ ܝܠܗ ܡܪܢ ܩܐ ܬܠܡܝ̈ܕܗ، ܐܡܪܐ ܝܠܗ: ܠܐ ܡܨܝܐ ܕܠܐ ܐܬܝ ܟܦܘܪ̈ܝܐ، ܝܥܢܝ عثرات، ܠܐ ܗܘܝܐ ܕܠܐ ܐܬܝ، ܒܬ ܐܬܝ عثرات ܓܘ ܕܘܢܝܐ. ܘܐܢܝ عثرات ܕܝܠܗ ܗܡܙܘܡܐ ܒܘܬ ܕܝܗܝ، ܡܢܕܝܢ̈ܐ ܕܩܘܡܝ ܥܠ ܚܝ̈ܐ ܕܟܪ̈ܣܛܝܢܐ ܦܪ̈ܝܫܐ ܝܢܐ. ܒܬ ܚܙܝܬܘܢ ܩܐ ܛܘܦܣܐ ܒܬ ܩܘܡܝ ܫܡܫ̈ܐ، ܟܗܢ̈ܐ، ܐܦܣܩܘܦ̈ܐ، ܡܛܪܦܘܠܝܛܐ، ܦܛܪܝܪܟܐ، ܦܦܘ̈ܬܐ. ܒܬ ܩܝܡܝ، ܒܬ ܗܘܝ عثرة ܓܘ ܥܕܬܐ ܕܡܫܝܚܐ، ܒܬ ܡܕܥܪܝ ܪܒܐ ܐܢܫ̈ܐ، ܒܬ ܡܚܠܛܝ ܪܒܐ ܐܢܫ̈ܐ. ܒܬ ܩܐܡ ܚܕ ܐܢܫܐ ممكن ܓܘ ܥܕܬܐ ܡܫܝܚܝܬܐ ܒܬ ܗܘܐ ܚܕ، ܒܬ ܝܗܒܠ ܚܕ ܗܪܛܩܐ، ܚܕ heretic. ܒܬ ܗܡܙܡ ܚܕ ܝܘܠܦܢܐ ܕܠܐ ܝܠܗ ܡܫܝܚܝܐ، ܒܬ ܥܒܕ عثرة، ܒܬ ܡܚܕܪ ܪܒܐ ܐܢܫ̈ܐ، ܒܬ ܡܪܚܩ ܠܗܘܢ ܡܢ ܗܝܡܢܘܬܐ ܣܪܣܬ. ܒܬ ܩܝܡܐ ܓܘ ܚܕܐ ܒܝܬܘܬܐ، ܚܕܟܡܐ ܡܢܕܝܢ̈ܐ ܒܬ ܩܘܡܝ، ܚܕ ܐܢܫܐ ܕܝܠܗ ܡܫܝܚܝܐ ܡܢ ܒܝܬܘܬܗ ܒܬ ܚܙܝܬܘܢ ܡܢ ܒܬܪ ܓܪܘܣܐ ܝܠܗ، ܡܛܝܐ ܝܠܗ 17، 18، 20 ܫܢ̈ܐ ܒܬ ܫܪܐ ܒܫܩܠܐ ܩܐ ܓܢܗ ܚܕ ܬܘܕܝܬܐ ܐܚܪܬܐ، ܚܕ إيمان ܐܚܪܢܐ. ممكن ܒܬ ܫܪܐ ܗܡܘܢܐ ܒܡܫܠܡܢܘܬܐ، ممكن ܒܬ ܫܪܐ ܗܡܘܢܐ ܒܝܗܘܕܝܘܬܐ، ممكن ܒܬ ܫܪܐ ܗܡܘܢܐ ܒܝܘܠܦܢܐ ܝܢ ܬܘܕܝܬܐ ܕܐܝܬܢ ܓܘ ܗܢܕܘܝ̈ܐ ܘܪܒܐ ܡܢ ܡܢܕܝܢ̈ܐ ܐܚܪ̈ܢܐ. ܐܢܝ ܒܗܘܝܐ ܝܢܐ عثرة. ܡܫܝܚܐ ܒܐܡܪܐ ܝܠܗ ܐܢܝ ناممكن ܝܢܐ ܩܕ ܟܠܝ، ܒܬ ܗܘܝ، ܒܬ ܐܙܠܝ ܠܩܕܡܐ. ܐܝܢܐ ܘܝܐ ܕܗܘ ܐܢܫܐ ܕܐܝܕܗ ܐܢܝ ܡܢܕܝܢ̈ܐ ܐܬܝ. ܐܢܝ عثرات ܒܬ ܗܘܝ، ܐܝܢܐ ܘܝܐ ܕܗܘ ܐܢܫܐ ܩܕ ܐܢܝ عثرات ܡܝܬܝ ܠܗܘܢ. ܘܝܐ ܕܗܘ ܐܢܫܐ، ܘܝܐ ܡܬܘܒܐ ܝܠܗ ܡܫܝܚܐ، ܕܥܒܕ ܚܪܒܐ ܓܘ ܥܕܬܐ ܕܡܫܝܚܐ، ܕܥܒܕ ܚܪܒܐ ܓܘ ܒܝܬܘܬܐ ܕܓܢܗ، ܕܥܒܕ ܚܪܒܐ ܓܘ ܚܕܐ ܐܘܡܬܐ، ܕܥܒܕ ܚܪܒܐ ܓܘ ܚܝ̈ܐ ܫܘܬܦܝ̈ܐ ܕܟܠܦܬܐ ܕܓܢܗ. ܒܐܡܪܐ ܝܠܗ ܒܘܫ ܨܦܝܝ ܝܠܗ ܩܐ ܕܗܘ ܐܢܫܐ ܩܕ ܐܪܚܐ ܕܚܡܪܐ ܗܘܝܐ ܗܘܐ ܐܣܝܪܬܐ ܒܩܕܠܗ ܘܪܘܦܝܐ ܒܝܡܐ. ܡܫܝܚܐ ܠܐ ܝܠܗ ܗܡܙܘܡܐ ܒܣ ܕانتقام. ܡܫܝܚܐ ܠܐ ܝܠܗ ܗܡܙܘܡܐ ܩܕ ܥܒܕܚ إعدامات. ܐܠܐ ܒܥܐ ܡܚܙܐ ܩܕ ܐܚܟܝ ܝܠܗ ܬܝܒܘܬܐ ܝܢ ܬܘܒܬܟܪܘܬܐ ܩܕ ܚܕ ܐܢܫܐ ܕܥܪ ܘܬܘܒ، ܘܐܝܡܢ ܬܘܒ ܘܗܘ ܚܠܛܐ ܕܝܗ ܦܐܫ ܫܝܦܐ، ܗܝ ܥܕܢܐ ܗܝ ܥܬܪܐ ܒܬ ܦܝܫܐ ܫܩܠܬܐ ܡܢܗ. ܩܐ ܒܘܬ ܕܐܗܐ ܒܬ ܫܪܚ ܒܬ ܚܙܚ ܩܕ ܡܫܝܚܐ ܫܪܘܝܐ ܝܠܗ ܩܕ ܡܠܦ ܩܐ ܬܠܡܝ̈ܕܗ ܒܐܡܪܐ: ܗܘܝܡܘܢ ܗܫܝܪ ܓܢܘܟܘܢ، ܐܢ ܐܚܘܢܘܟ ܚܛܐ ܠܗ، ܐܢ ܐܚܘܢܘܟ ܚܛܐ ܠܗ، ܢܓܘܒܝ، rebuke ܥܒܕ ܠܗ، ܝܥܢܝ توبيخ ܥܒܕ ܠܗ. ܘܐܢ ܬܘܒ ܠܗ ܐܚܘܢܘܟ، ܦܚܠ ܠܗ. ܘܐܢ ܫܒܥܐ ܓܗ̈ܐ ܒܝܘܡܐ ܥܒܕ ܓܢܗܐ ܒܝܘܟ، ܘܫܒܥܐ ܓܗ̈ܐ ܒܝܘܡܐ ܕܥܪ ܟܣܠܘܟ ܐܡܪ ܦܚܠ ܠܝ، ܓܪܓ ܦܚܠܬ ܠܗ. ܩܐ ܬܠܡܝ̈ܕܐ، ܒܬ ܫܡܥܚ ܚܒܪܐ ܕܒܬܪ ܡܢܗ، ܬܠܡܝ̈ܕܐ ܒܬ ܫܪܝ ܒܐܡܪܐ، ܒܬ ܗܡܙܡܢ ܠܕܐܗܐ موضوع، ܩܕ ܬܠܡܝ̈ܕܐ ܒܬ ܫܪܝ ܐܡܪܝ ܩܐ ܡܪܢ: ܡܙܝܕ ܩܐ ܕܝܢ ܗܝܡܢܘܬܐ. ܩܡܘܕܝ ܬܠܡܝ̈ܕܐ ܫܘܪܐ ܠܗܘܢ ܩܕ ܐܡܪܝ ܡܙܝܕ ܠܢ ܗܝܡܢܘܬܐ؟ ܣܒܒ ܐܝܡܢ ܕܫܡܥ ܠܗܘܢ ܩܕ ܡܫܝܚܐ ܗܘܐ ܠܗ ܒܐܡܪܐ: ܐܚܘܢܘܟ ܥܒܕ ܓܢܗܐ ܒܝܘܟ ܫܒܥܐ ܓܗ̈ܐ، ܫܒܥܐ ܓܗ̈ܐ ܕܥܪܬ ܦܚܠܬ ܠܗ، ܚܙܐ ܠܗܘܢ ܐܗܐ ܝܠܗ ܚܕ مبدأ ܓܘ ܝܗܘܕܝܘܬܐ ܘܓܘ ܡܫܠܡܢܘܬܐ ܘܓܘܢ ܙܐ ܐܕܝܘܡ، ܩܕ ܐܚܢܢ ܝܘܚ ܪܒܐ ܓܗ̈ܐ ܩܪܚ ܠܗ ܓܢܢ ܡܫܝܚܝ̈ܐ، ܐܝܢܐ ܐܝܬܠܢ ܐܝ كبرياء ܕܐܝܬܢ ܓܘܢ، ܠܐ ܡܨܚ ܦܚܠܚ، ܠܐ ܡܨܚ ܫܒܩܚ. ܐܝܡܢ ܬܠܡܝ̈ܕܐ ܫܡܥ ܠܗܘܢ ܩܕ ܡܫܝܚܐ ܒܐܡܪܐ ܝܠܗ ܫܒܥܐ ܓܗ̈ܐ ܥܒܕ ܓܢܗܐ ܐܚܘܢܘܟ ܒܝܘܟ، ܘܠܐ ܐܚܟܝ ܐܚܘܢܘܟ ܕܝܠܗ ܝܗܘܕܝܐ، ممكن ܝܠܗ غير اليهود، ܐܘܦ ܗܘ ܓܪܓ ܩܒܠܬ ܠܗ، ܒܚܙܝܐ ܝܘܚ ܚܕ ܡܢܕܝ ܪܒܐ ܥܣܩܐ ܝܠܗ ܐܗܐ ܩܕ ܩܒܠܝ ܠܗ. ܩܐ ܒܘܬ ܕܐܗܐ ܐܡܝܪܗܘܢ ܓܘ ܓܪܓܐ ܕ5 ܒܐܡܪܐ ܝܠܗ ܫܠܝܚ̈ܐ ܝܢ رسل، apostles، ܐܡܝܪܗܘܢ ܩܐ ܡܪܢ: ܡܙܝܕ ܠܗ ܗܝܡܢܘܬܢ. ܝܥܢܝ ܡܘ ܡܙܝܕ ܠܗ ܗܝܡܢܘܬܢ؟ ܒܥܝ ܒܚܕ ܐܘܪܚܐ ܐܡܪܝ ܩܐ ܡܫܝܚܐ: ܐܚܢܢ ܐܗܐ ܡܢܕܝ ܕܡܠܘܦܗ ܩܐ ܕܝܢ ܐܝܟ ܒܪܢܫܐ، ܩܝܡܐ ܝܘܚ ܓܘ شريعة، العين بالعين والسن بالسن، ܟܐ ܣܢܚ، ܠܐ ܡܚܒܚ ܐܢܫ̈ܐ، ܠܐ ܡܨܚ ܦܚܠܚ. ܟܡܐ ܕܒܥܐ ܚܕ ܐܢܫܐ ܛܠܒ ܦܚܠܬܐ ܡܢܢ، ܠܐ ܝܘܚ ܡܨܝܐ ܕܦܚܠܚ ܠܗ. ܡܙܝܕ ܩܐ ܕܝܢ ܗܝܡܢܘܬܐ ܩܕ ܚܝܢ ܦܝܫܝ ܫܘܚܠܦܐ ܩܕ ܡܨܚ ܦܚܠܚ. So ܡܫܝܚܐ ܡܘܕܝ ܝܠܗ ܒܐܡܪܐ ܩܐ ܕܝܗ؟ ܐܢ ܗܘܝܐ ܗܝܡܢܘܬܐ ܒܝܘܟܘܢ ܐܝܟ ܕܢܕܟܬܐ ܕܚܪܕܠܐ، خردل، ܝܥܢܝ حبة الخردل. ܘحبة الخردل ܓܘ ܝܗܘܕܝ̈ܐ ܟܐ ܚܫܒܝ ܗܘܘ ܗܝ ܕܢܕܟܬܐ ܒܘܫ ܙܥܘܪܬܐ ܐܝܢܝ ܝܠܗ. ܐܝܢܐ ܡܫܝܚܐ ܡܕܘܪܐ ܝܠܗ ܗܝܡܢܘܬܐ ܕܝܝ ܩܕܡܝܬܐ ܘܚܪܬܐ ܕܝܘܟܘܢ، ܘܚܪܬܐ ܕܬܠܡܝ̈ܕܐ، ܘܚܪܬܐ ܕܝܗܘܕܝ̈ܐ، ܘܚܪܬܐ ܕܡܫܠܡܢ̈ܐ، ܘܕܟܠܗ ܕܘܢܝܐ ܕܒܫܡܥܐ ܝܠܗ ܐܕܝܘܡ ܡܫܚܕܬܐ ܝܢ إنجيل ܕܡܪܢ ܝܫܘܥ ܡܫܝܚܐ. ܐܢ ܗܘܝܐ ܒܝܘܟܘܢ ܗܝܡܢܘܬܐ ܐܝܟ ܕܢܕܟܬܐ ܕܚܪܕܠܐ، ܝܥܢܝ ممكن ܒܘܫ ܝܠܗ ܒܨܘܪܬܐ من حبة الخمير. ܐܢ ܐܝܟ ܕܐܝܐ ܗܘܝ ܠܘܟܘܢ ܗܝܡܢܘܬܐ، ܩܐ ܕܐܗܐ ܐܝܠܢܐ ܕܬܘܬܐ، ܡܒܝܘܢܐ ܡܫܝܚܐ ܟܠܝܐ ܝܠܗ ܬܡܐ، ܐܝܬܢ ܚܕ ܐܝܠܢܐ ܕܬܘܬܐ. ܓܝܡܣ ܒܚܫܒܢ ܩܪܝ ܠܗ. ܚܕ ܐܝܠܢܐ ܪܒܐ ܓܘܪܐ ܝܠܗ، ܥܩܪܗ ܪܒܐ ܓܘܪܐ ܝܠܗ. ܐܢ ܗܝܡܢܘܬܐ ܗܘܝ ܠܘܟܘܢ ܐܝܟ ܕܢܕܟܬܐ ܕܚܪܕܠܐ، ܐܗܐ ܐܝܠܢܐ ܟܠܗ ܕܝܠܗ ܓܘܪܐ، ܒܚܙܝܐ ܝܬܘܢ ܒܬ ܐܡܪܝܬܘܢ ܦܘܫ ܥܩܝܪܐ، ܦܘܫ ܥܩܝܪܐ ܘܢܨܝܒܐ ܓܘ ܝܡܐ، ܒܬ ܡܨܝܬ ܠܘܟܘܢ. ܘܚܕ ܕܘܟܐ ܒܐܡܪܐ ܝܠܗ، ܟܠ ܡܢܕܝ ܕܛܠܒܝܬܘܢ ܒܗܝܡܢܘܬܐ ܒܬ ܫܩܠܝܬܘܢ. So ܒܬ ܐܬܚ ܐܡܪܚ ܐܕܝܘܡ ܝܘܡܐ ܩܕ ܗܡܙܡܚ ܠܐܘܢܓܠܝܘܢ، ܕܐܟܝ ܡܙܝܕ ܠܗ ܡܪܢ ܩܐ ܕܝܢ ܗܝܡܢܘܬܐ، ܘܡܘܕܝ ܝܠܗ ܗܝܡܢܘܬܐ؟ ܡܘܕܝ ܝܠܗ إيمان؟ يا رب، إيمان ܝܠܗ ܩܕ ܐܢܐ ܐܚܟܝ ܐܡܪܢ ܝܘܢ ܟܪܣܛܝܢܐ؟ إيمان، ܗܝܡܢܘܬܐ، faith، ܝܠܗ ܩܕ ܐܚܟܝ ܐܢܐ ܐܢ ܐܢܫ̈ܐ ܥܒܕ ܠܗܘܢ ܥܢܝܕ̈ܐ ܩܐ ܛܘܦܣܐ ܒܬ ܐܙܠܢ ܠܥܕܬܐ ܩܕ ܩܪܒܢ ܩܘܪܒܢܐ ܣܒܒ ܒܘܬ ܚܛܪ ܕܦܠܢ ܘܦܠܢ؟ إيمان ܕܝܝ ܝܠܗ ܐܚܟܝ ܬܠܝܐ ܝܘܢ ܚܕ ܨܠܝܒܐ ܙܥܘܪܐ ܓܘ صدري، ܐܘܐ ܝܠܗ إيمان؟ ܠܐ. ܡܫܝܚܐ ܐܡܝܪܗ ܓܘ ܐܘܢܓܠܝܘܢ ܕܝܗ، ܐܡܝܪܗ: ܠܐ ܝܠܗ ܟܠ ܡܢܝ ܕܐܡܪ ܩܐ ܕܝܝ ܡܪܝ ܡܪܝ ܒܬ ܥܒܪ ܠܡܠܟܘܬܐ ܕܫܡܝܐ. ܐܚܢܢ ܪܒܐ ܓܗ̈ܐ ܩܪܚ ܠܗ ܡܫܝܚܐ ܡܪܢ، ܠܐ ܝܠܗ؟ ܘܐܝܡܢ ܕܗܡܙܡܚ ܚܕܟܡܐ ܓܗ̈ܐ ܒܣ ܡܫܝܚܐ ܐܡܪܚ ܚܠܦܐ ܕܡܫܝܚܐ. ܐܝܢܐ ܚܠܦܐ ܕܡܫܝܚܐ ܝܥܢܝ ܡܘ؟ ܚܠܦܐ ܕܡܫܝܚܐ ܝܐܡܪܢ، ܐܝܢܐ ܐܝܡܢ ܕܐܝܬܢ ܚܕ ܐܢܫܐ ܕܝܠܗ ܒܪܩܘܒܠܝ، ܝܕܥܢ ܠܐ ܡܚܒ ܠܝ، ܐܢܐ ܠܐ ܡܨܝܐ ܕܦܚܠܢ ܠܗ. ܐܢܐ ܠܐ ܡܨܝܐ ܕܨܝܡܢ. ܐܢܐ ܠܐ ܡܨܝܐ ܕܨܠܢ. ܐܢܐ ܠܐ ܡܨܝܐ ܕܩܪܢ ܟܬܒܐ ܩܕܝܫܐ. ܐܢܐ ܐܢ ܐܢܫ̈ܐ ܕܒܥܝܢ ܠܗܘܢ ܒܬ ܐܙܠܝ ܟܣܠܗ، ܐܢ ܐܢܫ̈ܐ ܕܠܐ ܒܥܝܢ ܠܗܘܢ ܠܐ ܐܙܠܝ ܟܣܠܗ. ܐܢ ܐܢܫ̈ܐ ܕܐܝܬ ܠܗܘܢ ܥܢܝܕ̈ܐ، ܕܚܕܟܡܐ ܕܘܠܬܐ ܐܝܬ ܠܗܘܢ ܒܬ ܐܙܠܝ ܟܣܠܗ، ܐܢܝ ܕܠܝܬ ܠܗܘܢ ܕܘܠܬܐ ܠܐ ܐܙܠܝ ܟܣܠܗ. ܐܢ ܚܕ ܐܢܫܐ ܥܒܕܐ ܝܠܗ ܕܘܟܪܢܐ ܩܐ ܛܘܦܣܐ ܐܝܟ ܪܒܐ ܓܗ̈ܐ ܚܙܚ ܐܕܝܘܡ ܝܘܡܐ، ܐܢܐ ܟܠܗ ܛܘܦܣܐ ܡܝܬܘܝܐ ܩܐ ܕܝܘܟܘܢ، ܒܬ ܚܙܢ ܐܝܟܐ ܝܠܗ ܫܒܛܝ، ܡܢܝ ܐܢܫ̈ܐ ܕܝܝ، ܫܒܛܐ ܕܝܝ، ܒܬ ܐܙܠܢ ܝܗܒܢ ܕܘܟܪܢܐ ܩܐ ܕܝܗ، ܩܐ ܕܗܘ ܕܠܐ ܝܠܗ ܡܢ ܫܒܛܐ ܕܝܝ ܠܐ ܝܗܒܢ ܕܘܟܪܢܐ ܩܐ ܕܝܗ. ܘܐܢܐ ܒܩܪܝܐ ܝܘܢ ܓܢܝ ܡܫܝܚܝܐ. ܠܐ ܝܠܗ ܟܠ ܡܢܝ ܕܐܡܪ ܩܐ ܕܝܝ ܡܪܝ ܡܪܝ ܒܬ ܥܒܪ ܠܡܠܟܘܬܐ ܕܫܡܝܐ. ܪܒܐ ܐܢܫ̈ܐ ܒܐܡܪܐ ܒܬ ܐܡܪܝ ܒܕܗܘ ܝܘܡܐ، ܐܝܡܢ ܕܡܫܝܚܐ ܒܬ ܐܬܐ ܠܗ، ܡܪܢ، ܐܚܢܢ ܒܫܡܘܟ ܡܘܟܪܙ ܠܢ، ܐܚܢܢ ܒܫܡܘܟ ܢܘܒܝ ܠܢ، ܒܫܡܘܟ ܪܒܐ ܥܓܒܘܝܬ̈ܐ. ܒܬ ܐܡܪ ܪܚܘܩܘܢ ܡܢܝ ܝܐ ܦܠܚ̈ܐ ܕܥܘܠܐ، ܐܨܠܢ ܠܐ ܝܕܥܢܘܟܘܢ. ܩܡܘ ܝܐ ܡܪܢ؟ ܩܡܘ ܟܡܪܬ ܠܢ ܡܢ ܩܕܡ ܦܬܘܟ؟ ܠܐ ܐܚܢܢ ܝܬܚ ܠܥܘܡܪܐ؟ ܠܐ ܐܚܢܢ ܩܪܒܚ ܩܘܪܒܢܐ؟ ܡܫܝܚܐ ܡܘ ܒܥܝ ܐܡܪ ܩܐ ܕܝܝ ܘܩܐ ܕܝܘܟܘܢ؟ ܐܢܐ ܠܐ ܒܥܝܢܘܟܘܢ ܒمظهر. ܐܢܐ ܠܐ ܒܥܝܢ ܐܬܝܬܘܢ ܠܥܕܬܐ ܘܩܪܝܬܘܢ ܗܡܙܡܢܝ ܒمظهر. ܐܢܐ ܒܥܝܢܘܟܘܢ ܡܢ ܓܘ ܠܒܐ، ܣܒܒ ܐܠܗܐ ܟܐ ܥܒܕ ܡܘܕܝ؟ ܟܐ ܥܒܪ ܓܘ عمق ܕܠܒܐ، ܟܐ ܨܚܨܐ ܠܒܐ ܕܒܪܢܫܐ ܘܟܠܝܬܐ ܕܒܪܢܫܐ. ܐܠܗܐ ܒܥܝ ܠܢ ܠܐ ܒمظهر، ܐܠܐ ܒقلوب ܕܝܢ ܐܬܚ ܘܣܦܚ ܠܗܘܢ ܒܐܝܕܐ ܕܡܪܢ ܝܫܘܥ ܡܫܝܚܐ. ܐܕܝܘܡ ܐܦܢ ܠܐ ܝܠܗ موضوع ܕܝܝ، ܐܝܢܐ ܒܬ ܐܡܪܢ ܠܗ ܩܐ ܕܝܘܟܘܢ. ܪܒܐ ܓܗ̈ܐ ܐܚܢܢ ܒܬ ܐܬܚ ܠܥܕܬܐ. ܐܝܢܐ ܐܘܦ ܐܬܝܬܐ ܠܥܕܬܐ ܚܕܟܡܐ ܓܗ̈ܐ ܒܬ ܚܙܚ ܠܗ ܒܬܗܪ̈ܐ ܦܪ̈ܝܫܐ ܦܪ̈ܝܫܐ ܝܠܗ. ܘܠܐ ܒܥܝܢ ܥܒܪܢ ܓܘ ܕܐܝܢ. ܐܝܢܐ ܡܫܝܚܐ ܒܥܝ ܠܢ ܐܝܡܢ ܕܐܬܚ ܠܒܝܬܗ ܩܕܝܫܐ، ܐܚܢܢ ܠܐ ܐܬܚ ܒܦܓܪܢ، ܐܠܐ ܐܬܚ ܒܪܘܚܢ، ܒܗܝܡܢܘܬܢ. ܡܙܝܕ ܩܐ ܕܝܢ ܗܝܡܢܘܬܐ. So ܗܝܡܢܘܬܐ ܡܘܕܝ ܝܠܗ؟ ܗܝܡܢܘܬܐ ܝܠܗ ܕܗܘܝ ܠܘܟ ثقة ܒܐܠܗܐ. ܗܝܡܢܘܬܐ ܐܝ ܝܠܗ ܕܗܘܝ ܠܘܟ trust، ثقة. ܗܡܢܬ ܒܐܠܗܐ. ܒܬ ܐܡܪܬ ܡܪܝ ܥܒܕܝܫܘܥ ܕܐܟܝ؟ ܩܐ ܛܘܦܣܐ، ܐܢܐ ܐܝܬ ܠܝ ܩܐ ܛܘܦܣܐ ܚܕ عملية appendix ܒܥܝܢ ܥܒܕܢ، مصران أعور، ܚܫܚ. ܒܬ ܐܙܠܢ ܟܣ ܚܕ surgeon، ܚܕ ܕܟܬܘܪ. ܐܢܐ ܐܝܡܢ ܕܝܘܢ ܒܝܬܒܐ ܒܪܩܘܒܠ ܕܗܘ ܕܟܬܘܪ، ܐܢܐ ܗܡܘܢܐ ܝܘܢ ܩܕ ܐܗܐ ܕܟܬܘܪ ܒܬ ܝܗܒܠ ܠܝ ܚܡܛܐ، anesthesia، تخدير، ܒܬ ܕܡܟܢ، ܒܬ ܗܘܢ ܬܚܘܬ ܐܝܕܗ، ܘܗܡܘܢܐ ܝܘܢ ܩܕ ܐܗܐ ܐܢܫܐ ܐܘܦܢ ܒܬ ܦܪܡ ܠܗ ܦܓܪܐ ܕܝܝ، ܐܝܢܐ ܗܡܘܢܐ ܝܘܢ ܩܕ ܐܗܐ ܐܢܫܐ ܡܢܕܪܫ ܐܢܐ ܒܬ ܪܥܫܢ ܘܒܣܝܡܐ، ܠܐ ܒܬ ܕܡܟܢ ܘܠܐ ܩܝܡܢ ܐܚܪܢܐ. ܐܢܐ ܗܡܘܢܐ ܝܘܢ ܒܝܗ. ܐܢܐ ܘܐܚܬܘܢ ܒܣܩܐ ܝܘܚ ܓܘ ܚܕ طيارة، ܕܘܢܐ ممكن 400، 500 ܓܢܬ̈ܐ ܝܬܝܒܐ ܝܢܐ ܓܘ ܕܐܗܐ طيارة، ܒܬ ܦܪܚܐ، ܐܡܪܚ، المحيطات ܦܪ̈ܝܫܐ ܦܪ̈ܝܫܐ. ܐܢܐ ܗܡܘܢܐ ܝܘܢ ܩܕ ܐܢ ܬܪܝ ܓܢܬ̈ܐ ܝܢ ܬܠܬܐ ܓܢܬ̈ܐ ܕܝܢܐ ܝܬܝܒܐ ܓܘ cockpit، ܩܘܡܪܐ ܕطيارة، ܐܢܐ ܗܡܘܢܐ ܝܘܢ ܩܕ ܐܢܝ ܐܢܫ̈ܐ ܡܨܝ ܩܕ ܐܗܐ طيارة ܡܦܪܚܝ ܠܗ ܘسلامة ܡܡܛܝ ܠܗ ܠܕܗܘ ܐܬܪܐ ܕܐܢܐ ܒܪܚܫܐ ܝܘܢ ܐܠܗ. ܡܘܕܝ ܝܠܗ ܗܘܝܐ ܩܐ ܕܝܝ ثقة، ܗܘܝܐ ܝܠܗ trust ܩܐ ܕܝܝ. ܒܐܠܗܐ ܙܐ، ܐܦܢ طيارين ܒܬ ܚܙܬ ܠܗܘܢ، ܐܦܢ ܕܟܬܘܪ̈ܐ ܒܬ ܚܙܬ ܠܗܘܢ، ܐܝܢܐ ܐܠܗܐ ܠܐ ܡܨܬ ܚܙܬ ܠܗ. So ܐܠܗܐ ܩܕ ܚܙܬ ܠܗ، ܕܐܟܝ ܒܬ ܚܙܬ ܠܗ؟ ܒܬ ܚܙܬ ܠܗ ܓܘ ܠܒܐ ܕܓܢܘܟ. ܒܬ ܚܙܬ ܠܗ بإيمان، بإيمان. إيمان ܗܘ ܕܝܠܗ ܩܕ ܐܢܐ ܗܡܘܢܐ ܝܘܢ، ܐܗܐ ܐܠܗܐ ܕܝܠܗ ܫܡܝܐ ܒܣ ܘܒܣ ܟܬܒܐ ܩܕܝܫܐ، ܝܠܗ خالق الكون، ܝܠܗ موجود، ܝܠܗ eternal، ܝܠܗ أزلي، ܝܗܒܠ ܥܓܒܘܝܬ̈ܐ، ܗܘܡܙܡܐ ܝܠܗ بأنبياء، ܫܘܕܪܐ ܝܠܗ ܒܪܘܢܗ ܡܪܢ ܝܫܘܥ ܡܫܝܚܐ، ܡܝܬܐ ܝܠܗ ܒܘܬ ܚܛܪ ܕܝܝ ܚܛܝܐ، ܒܪܘܢܗ ܩܝܡܐ ܝܠܗ ܡܢ ܓܘ ܡܝ̈ܬܐ، ܡܫܝܚܐ ܡܢܕܪܫ ܒܬ ܐܬܐ ܩܕ ܥܒܕ ܕܝܢܘܢܐ ܩܕ ܠܒܠ ܠܢ الحياة الأبدية. ܗܡܢ ܘܗܘܝ ܠܘܟ ܗܝ ثقة ܩܕ ܐܢܬ ܐܝܡܢ ܕܐܝܬ ܠܘܟ ܐܗܐ ܗܝܡܢܘܬܐ، ثقوخ ܒܐܠܗܐ، ܗܝܡܢܘܬܘܟ ܒܐܠܗܐ، ܒܬ ܚܙܬ ܚܕ ܥܒܕܐ ܫܦܝܪܐ ܦܘܠܚܢܐ ܕܐܠܗܐ ܡܢܗ ܡܢܘܟ. ܩܐ ܛܘܦܣܐ، ܐܢ ܓܫܩܚ ܦܘܠܘܣ ܫܠܝܚܐ ܓܘ ܪ̈ܗܘܡܝܐ ܝܢ ܪ̈ܗܘܡܝܐ، ܩܦܠܐܘܢ 3 ܘܓܪܓܐ ܕ4 ܒܐܡܪܐ ܝܠܗ، ܒܐܡܪܐ ܡܘܕܝ ܐܡܝܪܗ ܟܬܒܐ؟ ܡܘ ܐܡܝܪܗ ܟܬܒܐ؟ ܐܡܝܪܗ ܗܘܡܢܗ ܐܠܗܐ، ܗܘܡܢܗ ܐܒܪܗܡ ܒܐܠܗܐ ܘܦܝܫܠܗ ܚܘܫܒܢܬܐ ܩܐ ܕܝܗ ܠܙܕܝܩܘܬܐ، بر. ܐܒܪܗܡ ܡܢܝ ܝܠܗ؟ ܐܒܪܗܡ ܝܠܗ ܒܒܐ ܕܛܝܦ̈ܐ ܟܠܗ. ܐܒܪܗܡ ܕܐܚܢܢ ܐܝܟ ܡܫܝܚܝ̈ܐ ܘܝܗܘܕܝ̈ܐ ܘܡܫܠܡܢ̈ܐ ܟܐ ܩܒܠܝ ܠܗ، ܟܐ ܗܡܢܝ ܒܝܗ. ܐܒܪܗܡ ܡܢܝ ܝܗܘܐ؟ ܐܢ ܓܫܩܝܬܘܢ ܠܒܒܐ ܕܐܒܪܗܡ ܝܗܘܐ، ܟܐ ܬܪܨ ܗܘܐ ܨܢܡ̈ܐ. نحت ܝܥܒܕ ܗܘܐ ܟܐܦ̈ܐ ܨܢܡ̈ܐ، ܬܪܚ، ܫܡܐ ܕܒܒܗ. ܐܝܢܐ ܐܒܪܗܡ ܫܡܥ ܠܗ ܩܠܐ، ܘܐܒܪܗܡ ܒܚܝܐ ܗܘܐ ܓܘ ܐܘܪܟ، ناصرية ܕܐܕܝܘܡ، ܓܘ ܒܓܕܕ، ܓܘ عراق. ܫܡܥ ܠܗ ܩܠܐ، ܐܡܝܪܗ ܩܐ ܕܝܗ ܩܘ ܫܩܘܠ ܓܢܘܟ، ܐܢ ܓܫܩܝܬܘܢ ܓܘ عبرانيين 11:8، ܒܐܡܪܐ ܝܠܗ ܒܗܝܡܢܘܬܐ ܐܒܪܗܡ ܟܕ ܦܝܫ ܠܗ ܩܪܝܐ، ܝܥܢܝ ܐܠܗܐ ܩܡ ܩܪܝ ܠܗ، ܩܡ ܩܪܝ ܠܗ، دعوة ܥܒܕ ܠܗ ܩܐ ܕܝܗ، ܡܘܨܝܬ ܠܗ ܐܒܪܗܡ ܠܦܠܛܐ ܠܗܝ ܕܘܟܐ ܕܚܕܝܪܐ ܝܗܘܐ ܠܫܩܠܐ ܡܝܪܬ ܓܪܘܬܐ. ܐܡܝܪܗ ܐܠܗܐ ܩܐ ܕܝܗ ܩܘ ܫܩܘܠ ܓܢܘܟ ܘܦܠܘܛ ܠܚܕ ܐܪܥܐ، ܒܬ ܡܚܙܝܢ ܠܘܟ ܐܝܟܐ ܒܬ ܐܙܠܬ. ܐܒܪܗܡ ܠܐ ܐܡܝܪܗ ܚܕ دقيقة، ܐܢܐ ܠܐ ܝܕܥܢ ܐܢܬ ܡܢܝ ܝܘܬ. ܚܕ دقيقة، ܐܢܐ ܐܝܬܠܝ ܟܠܦܬ، ܐܝܬܠܝ ܝܠ̈ܐ، ܐܝܬܠܝ ܥܪ̈ܒܐ، ܐܝܬܠܝ ܚܡܪ̈ܐ، ܐܝܬܠܝ ܦܠܢ ܡܢܕܝ، ܐܢܐ ܐܝܟܐ ܒܢܒܠܢ ܠܗܘܢ ܐܢܐ؟ ܘܡܢܝ ܡܪܐ ܩܕ ܐܬܝ ܒܬ ܦܠܛܬ ܡܪܐ ܩܐ ܕܝܝ؟ ܗܝܟ ܥܕܢܐ ܐܒܪܗܡ ܠܐ ܐܡܝܪܗ ܐܗܐ ܡܢܕܝ. Immediately ܐܝܡܢ ܐܠܗܐ ܩܡ ܩܪܝ ܠܗ ܗܘܡܢ ܠܗ ܐܒܪܗܡ. ܡܘܨܝܬ ܠܗ، ܫܩܠ ܠܗ ܒܟܬܗ ܘܝܠܗ ܘܬܘܪܗ ܘܥܪܒܗ ܟܠܗ ܘܦܠܛ ܠܗ ܒܚܫܐ ܝܠܗ. ܒܣܝܡܘܬܐ ܕܐܒܪܗܡ ܐܗܐ ܝܠܗ ܘܗܝܡܢܘܬܐ ܐܗܐ ܝܠܗ، جوهر ܕܗܝܡܢܘܬܐ. ܒܐܡܪܐ ܒܚܫܐ ܝܠܗ ܠܚܕ ܕܘܟܐ ܕܠܐ ܝܠܗ ܒܝܕܥܝܐ ܐܝܟܐ ܒܬ ܐܙܠ، ܐܠܐ ܐܚܟܝ ܗܘܡܢ ܠܗ ܒܐܠܗܐ. So ܐܕܝܘܡ ܒܠܟܐ ܐܠܗܐ ܒܬ ܐܡܪ ܩܐ ܕܝܘܟ ܘܩܐ ܕܝܟܝ، ܩܘ ܦܠܘܛ ܚܘܫ ܚܕ ܕܘܟܐ ܐܚܪܬܐ، ܝܢ ܐܢܐ ܒܬ ܡܚܙܝܢ ܠܘܟ ܚܕ ܫܘܠܐ ܐܚܪܢܐ، ܒܬ ܗܘܐ ܒܘܫ ܨܦܝܝ ܩܐ ܕܝܘܟ. ܦܠܘܛ ܡܢ ܕܐܗܐ ܫܘܠܐ، ܥܒܘܪ ܠܕܗܘ ܫܘܠܐ ܐܚܪܢܐ، ܬܡܐ ܒܬ ܡܢܬܝ. ܐܢܬ ܡܘ ܒܬ ܫܪܬ ܬܚܡܘܢܐ؟ ܐܘܗ، ܐܢܐ ܐܕܝܐ ܡܨܝܬܢ ܐܠܗܐ، ܓܪܓ ܐܙܠܢ ܠsocial، ܘܓܪܓ ܐܡܪܢ ܐܢܐ ܦܠܛ ܠܝ ܡܢ ܫܘܠܐ، ܘܓܪܓ ܡܠܢ ܦܘܪ̈ܡܐ، ܘܙܘܙ̈ܝ ܒܬ ܩܛܥܝ ܠܗܘܢ، ܘܦܠܢ ܡܢܕܝ ܕܐܟܝ، ܘܣܟܪܬܐ ܕܝܝ ܡܘ ܒܬ ܗܘܝܐ. ܚܪܝܫܐ ܒܬ ܫܪܚ ܒܕܐܢܝ ܡܢܕܝܢ̈ܐ، taxes ܘܙܘܙ̈ܐ ܘܡܢܕܝܢ̈ܐ ܒܬ ܫܪܚ ܬܚܡܢܐ ܒܝܗ. ܐܝܓܗ ܕܠܐ ܗܘܝ ܠܘܟ trust ܒܐܠܗܐ، ܐܝܟ ܕܐܡܪܐ ܝܠܗ ܩܐ ܓܚܟܘܬܐ، ܒܐܡܪܐ ܚܕ ܐܢܫܐ ܡܓܘܓܐ ܗܘܐ ܒܐܘܪܚܐ ܪܒܐ ܪܡܬܐ ܝܗܘܐ، ܡܢ ܢܓܣܬܢ ܬܘܪܩܠ ܠܗ ܘܨܠܐ ܠܗ، ܘܩܕ ܢܦܠ ܡܢ ܛܘܪܐ، ܕܒܩ ܠܗ ܐܝܕܗ ܒܚܕ ܐܝܠܢܐ. ܒܕܗܘ ܐܝܠܢܐ ܕܒܝܩܐ ܝܠܗ ܒܩܪܝܐ ܝܠܗ ܗܝܪܘܢ ܠܝ، ܗܝܪܘܢ ܠܝ، ܩܕ ܐܢܫ̈ܐ ܐܬܝ ܥܒܪܝ ܡܢ ܬܡܐ. ܐܬܐ ܠܗ ܚܕ ܩܠܐ ܡܢ ܫܡܝܐ، ܐܝܟ ܕܐܠܗܐ ܐܡܝܪܗ ܩܐ ܕܝܗ، ܐܡܝܪܗ ܐܢ ܗܡܢܬ ܒܝܝ، ܐܢ ܗܡܢܬ ܐܢܐ ܡܨܢ ܦܪܩܢܘܟ، ܐܝܕܘܟ ܪܦܝ ܠܗ ܡܢ ܐܝܠܢܐ. ܐܘܐ ܚܪܝܫܐ ܫܘܪܐ ܠܗ ܡܢܕܪܫ، ܗܝܪܘܢ ܠܝ، ܗܝܪܘܢ ܠܝ، ܣܒܒ ܡܘܕܝ؟ ܠܝܬ ܠܗ ܗܝܡܢܘܬܐ ܒܐܠܗܐ، ܐܝܕܗ ܠܐ ܡܘ ܪܦܝ ܠܗ. ܗܕܟܐ ܝܘܚ ܐܘܦ ܐܚܢܢ. ܗܝܡܢܘܬܐ، ثقة ܕܝܢ ܐܝܓܗ ܕܠܐ ܝܠܗ ܚܝܠܢܬܐ ܒܘܬ ܐܠܗܐ، ܐܝܕܬܢ ܠܐ ܡܨܚ ܪܦܚ ܠܗ، ܠܐ ܡܢ ܕܐܗܐ ܕܘܢܝܐ، ܘܠܐ ܡܢ ܥܕܬܢ، ܘܠܐ ܡܢ كبرياء ܕܝܢ، ܘܠܐ ܡܢ ܫܘܗܪܐ ܕܝܢ، ܘܠܐ ܡܢ ܪܡܘܬܐ، ܠܐ ܡܨܚ ܡܘܚܒ̈ܝ. Unless ܐܚܢܢ ܗܡܢܚ ܒܡܪܝܐ، ܗܝ ܥܕܢܐ ܐܢܝ ܡܢܕܝܢ̈ܐ ܒܬ ܦܝܫܝ ܡܘܙܝܕܐ ܩܐ ܕܝܢ. ܘܩܕ ܚܬܡܢ ܠܗܡܙܡܬܝ، ܒܬ ܚܙܚ ܠجوهر ܕܗܝܡܢܘܬܐ، ܐܢܝ 10 ܓܢܬ̈ܐ ܕܡܫܝܚܐ ܗܘܡܙܡ ܠܗ ܩܐ ܕܝܗܝ ܐܕܝܘܡ ܓܘ ܐܘܢܓܠܝܘܢ. 10 ܓܢܬ̈ܐ، ܐܢܝ ܝܗܘܘ، ܐܝܬ ܗܘܐ ܠܗܘܢ ܡܪܥܐ ܕܒܘܪܨ، ܓܪܒܐ، leprosy ܩܪܝ ܠܗ ܒܠܫܢܐ ܐܢܓܠܣܢܝܐ. ܝܠܗ جذام، ܝܠܗ ܒܚܠܦܐ، ܟܠܗ ܦܓܪܐ ܕܐܢܫܐ ܗܘܐ ܓܘܪܘܢܐ. ܝܥܢܝ ܒܣܪܘܚܬܐ، ܒܫܠܚܐ ܦܬܐ، ܓܠܕܐ ܦܪܝܫܐ ܕܐܢܫܐ، ܟܠܗ ܦܓܪܐ ܕܐܢܫܐ. ܘܓܘ شريعة ܕܝܗܘܕܝ̈ܐ، ܓܘ شريعة ܕܝܗܘܕܝ̈ܐ، ܓܘ لاويين ܐܢ ܩܪܝܬܘܢ، ܚܕ ܐܢܫܐ ܕܐܝܬ ܗܘܐ ܠܗ ܡܪܥܐ ܕܒܘܪܨ، ܡܘܕܝ ܓܪܓ ܥܒܕ ܗܘܐ؟ ܒܠܒܫ ܗܘܐ ܚܕ ܣܘܕܪܐ ܓܕܩܬܐ، ܓܪܓ ܓܕܩ ܗܘܐ ܠܗ. ܪܫܗ ܓܪܓ ܠܐ ܡܟܣ ܗܘܐ ܠܗ، ܗܡܫܐ ܪܫܗ ܓܪܓ ܗܘܐ ܓܠܝܐ، ܘܫܘܪܒ، ܫܘܪܒ ܕܝܗ ܓܪܓ ܡܟܣ ܗܘܐ ܠܗ. ܘܒܬ ܗܘܐ ܟܠܝܐ ܡܢ ܪܚܩܐ، ܓܘ ܐܢܫ̈ܐ ܠܐ ܚܒܛ ܗܘܐ. ܒܬ ܗܘܐ ܟܠܝܐ ܡܢ ܪܚܩܐ، ܐܡܪ ܗܘܐ ܐܢܐ ܝܘܢ ܓܪܒܢܐ، ܐܢܐ ܝܘܢ نجس، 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 ܩܕ ܐܢܫ̈ܐ ܠܐ ܩܪܒܢܝ ܗܘܘ ܟܣܠܗ. ܘܐܝܡܢ ܕܚܕ ܐܢܫܐ ܐܙܠ ܗܘܐ ܩܝܬ ܗܘܐ ܒܕܐܗܐ ܐܢܫܐ ܓܪܒܢܐ، ܐܘܐ ܐܢܫܐ ܦܐܫ ܗܘܐ ܚܘܫܒܢܐ نجس ܓܘ شريعة، ܒܚܕ ܦܣܠܐ ܗܘ ܐܚܪܢܐ ܦܐܫ ܗܘܐ ܟܘܡܪܐ، ܪܘܦܐ ܠܒܕܪ. ܐܢܝ 10 ܓܪ̈ܒܢܐ ܓܘ ܟܢܘܫܬܐ ܠܐ ܡܨܝ ܥܒܪܝ، ܨܠܘܬܐ ܠܐ ܡܨܝ ܡܩܪܒܝ ܩܐ ܐܠܗܐ، ܠܐ ܡܨܝ ܕܚܒܛܝ ܒܐܢܫ̈ܐ. ܐܝܢܐ ܡܫܝܚܐ ܐܬܐ ܠܗ ܠܐ ܐܚܟܝ ܩܐ ܐܢܫ̈ܐ ܓܪ̈ܒܢܐ، ܐܠܐ ܩܐ ܐܢܫ̈ܐ ܕܝܢܐ ܣܡܝ̈ܐ، ܩܐ ܐܢܫ̈ܐ ܕܝܢܐ ܟܪ̈ܒܐ، ܩܐ ܐܢܫ̈ܐ ܕܝܢܐ ܡܝ̈ܬܐ، ܩܕ ܡܩܝܡ ܠܗܘܢ ܡܢ ܓܘ ܡܝ̈ܬܐ. ܡܫܝܚܐ ܐܬܐ ܠܗ ܩܕ ܝܗܒܠ ܠܐ ܐܚܟܝ ܒܣܡܬܐ ܕܦܓܪܐ، ܐܠܐ ܒܣܡܬܐ ܕܪܘܚܐ. ܣܒܒ ܡܫܝܚܐ ܒܥܐ ܠܢ ܒܪܘܚܐ ܗܘܚ ܒܣܝܡ̈ܐ، ܠܐ ܒܦܓܪܐ ܕܝܢ. ܡܪܢ ܡܘܬܒܐ ܠܗ ܩܕ ܐܙܠ ܒܪܫܢ ܩܕ ܡܐܬ ܬܡܐ. ܐܝܢܐ ܒܥܒܪܐ ܝܠܗ ܓܘ ܚܕ ܡܕܝܢܬܐ ܕܫܡܪ̈ܝܐ، السامرة. ܘܐܢܝ ܫܡܪ̈ܝܐ ܝܗܘܘ ܕܪܩܘܒܠ ܕܝܗܘܕܝ̈ܐ. ܩܕ ܚܙܝܬܘܢ ܠܘܩܐ ܡܢܕܪܫ ܗܡܙܘܡܐ ܝܠܗ ܒܣ ܩܕ ܡܚܙܐ ܡܫܝܚܐ ܟܡܐ ܐܝܬ ܗܘܐ ܠܗ ܚܘܒܐ ܩܐ ܕܐܢܝ ܙܐ، ܐܘܦܢ ܠܐ ܝܗܘܘ ܝܗܘܕܝ̈ܐ. ܓܘ ܕܐܝܐ ܡܫܝܚܐ ܕܝܠܗ ܒܥܒܪܐ ܓܘ ܕܗܝ ܡܬܐ ܒܐܡܪܐ ܐܢ 10 ܓܢܬ̈ܐ ܓܪ̈ܒܢܐ ܒܬ ܦܩܢ ܒܝܗ. ممكن ܐܝܟ ܕܝܢ ܐܢܐ ܟܠܝܐ ܠܐܟܐ، ܐܢܝ ܝܢܐ 10 ܡܡܐ ܕܠܐ ܙܘܕܐ ܒܨܘܪܐ ܘܝܢܐ ܟܠܝܐ ܠܕܗܝ ܦܬܐ ܐܚܪܬܐ. ܡܢ ܬܡܐ ܡܩܘܚܐ ܝܢܐ ܒܐܡܪܐ ܝܢܐ ܝܫܘܥ ܡܪܚܡ ܥܠܢ. ܡܪܢ ܝܫܘܥ ܡܪܚܡ ܥܠܢ. Have mercy upon us. اترحم علينا. ܘܐܢܐ ܘܐܚܬܘܢ، ܐܢܐ ܘܩܕܡܝܐ ܓܘܘܟܘܢ، ܗܡܫܐ ܓܪܓ ܐܡܪܚ ܠܗ ܐܝܐ ܨܠܘܬܐ. ܡܪܢ ܝܫܘܥ ܡܪܚܡ ܥܠܢ. ܡܪܚܡ ܥܠܢ ܣܒܒ ܡܪ̈ܥܐ ܝܘܚ. ܡܪܚܡ ܥܠܢ ܣܒܒ ܚܛܝ̈ܐ ܝܘܚ. ܡܪܚܡ ܥܠܢ ܩܕ ܗܘܚ ܐܢܫ̈ܐ ܨܦܝܝ. ܡܪܚܡ ܥܠܢ ܩܕ ܥܒܕܚ ܨܒܝܢܐ ܕܒܒܘܟ. ܡܪܚܡ ܥܠܢ ܩܕ ܝܕܥܚ ܠܘܟ ܙܘܕܐ ܒܙܘܕܐ. ܡܪܚܡ ܥܠܢ ܩܕ ܓܫܩܚ ܠܗ ܒܗܪܐ ܕܝܘܟ ܓܘ ܐܘܢܓܠܝܘܢ. ܡܪܚܡ ܥܠܢ ܦܪܩܚ ܡܢ ܕܐܗܐ ܥܠܡܐ ܕܝܠܗ ܡܠܝܐ ܡܢ ܚܛܝܬܐ. ܡܪܚܡ ܥܠܢ ܩܕ ܩܪܒܢܚ ܠܚܕܕܐ ܒܚܘܒܐ ܕܝܘܟ، ܝܐ ܡܪܢ ܝܫܘܥ ܡܫܝܚܐ. ܡܪܚܡ ܥܠܢ، ܐܡܝܪܗܘܢ ܐܢܝ ܓܪ̈ܒܢܐ. ܡܫܝܚܐ ܠܐ ܡܘܬܒ ܠܗ ܐܝܕܐ ܒܪܫܝܗܝ. ܐܡܝܪܗ ܚܘܫܘܢ ܡܚܙܝܡܘܢ ܓܢܘܟܘܢ ܩܐ ܟܗܢ̈ܐ. ܣܒܒ ܡܫܝܚܐ ܠܐ ܒܥܐ ܒܛܠ ܠܗ ܐܘܦ ܗܘ ܡܢܕܝ ܕܝܠܗ ܓܘ ܥܬܝܩܬܐ ܝܢ ܓܘ ܐܘܪܝܬܐ ܝܢ عهد القديم. ܐܝܡܢ ܒܪܚܫܐ ܝܢܐ ܠܐܘܪܚܐ ܩܕ ܐܙܠܝ، ܡܢ ܢܓܣܬܢ ܓܫܘܩܐ ܝܢܐ ܒܓܢܝܗܝ، ܐܝܢܐ ܗܘ ܦܓܪܐ ܕܝܗܘܐ ܟܠܗ ܫܚܬܢܐ، ܒܣܪܐ ܓܪܝܕܐ، ممكن ܕܡܐ ܦܠܛܐ ܡܢܗ، ܒܚܙܝܐ ܝܢܐ ܦܓܪܐ ܗܘܐ ܠܗ ܐܝܟ ܕܝܝ ܘܐܝܟ ܕܝܘܟܘܢ. ܒܣܡ ܠܗܘܢ. ܒܚܕ ܗܡܙܡܢ ܡܫܝܚܐ ܐܡܝܪܗ ܩܐ ܕܝܗܝ، ܚܘܫܘܢ ܠܟܣ ܟܗܢ̈ܐ. ܡܢ ܕܐܢܝ 10 ܓܢܬ̈ܐ، ܐܚܟܝ ܚܕ ܡܢܝܗܝ، ܐܝܡܢ ܕܚܙܐ ܠܗ ܒܣܡ ܠܗ، ܕܥܪܗ ܒܪܚܛܐ. ܣܒܒ ܡܫܝܚܐ ܗܘܐ ܠܗ ܒܓܘܓܐ ܩܐ ܐܘܪܫܠܡ، ܕܥܪܗ ܒܪܚܛܐ ܠܓܒܐ ܕܡܪܢ، ܐܬܐ ܠܗ ܒܪܟ ܠܗ ܩܡ ܡܪܢ. ܒܪܟ ܠܗ ܥܠ ܦܬܗ، ܦܬܗ ܡܚܝܐ ܠܗ ܠܐܪܥܐ ܩܡ ܡܪܢ ܝܫܘܥ ܡܫܝܚܐ. ܘܡܫܝܚܐ ܒܝܕܥܝܐ ܝܠܗ ܩܡܘ ܐܢܫܐ ܐܬܐ ܠܗ. ܒܝܕܥܝܐ ܝܠܗ ܚܕ ܡܢ ܕܐܢܝ 10 ܓܢܬ̈ܐ ܝܗܘܐ. ܐܡܝܪܗ ܩܐ ܕܝܗ ܡܪܢ، ܐܡܝܪܗ ܠܐ ܝܗܘܐ 10 ܓܢܬ̈ܐ ܕܐܢܐ ܒܘܣܡܐ ܠܝ ܝܢ ܦܝܫ ܠܗܘܢ ܒܣܝܡ̈ܐ؟ ܐܡܝܪܗ ܗܐ ܡܪܝ. ܐܡܝܪܗ ܐܝܟܐ ܝܢܐ ܬܫܥܐ ܐܚܪ̈ܢܐ؟ ܩܡܘ ܠܐ ܦܘܪܡܝ ܠܗܘܢ ܩܕ ܐܬܝ ܫܟܪܝ ܠܐܠܗܐ؟ ܐܠܐ ܐܗܐ ܐܢܫܐ ܕܝܠܗ ܡܢ ܛܝܦܐ ܢܘܟܪܝܐ. ܐܡܝܪܗ ܩܘ ܗܝܡܢܘܬܘܟ ܩܡ ܡܚܝܐ ܠܘܟ. ܘܐܕܝܘܡ ܡܫܝܚܐ ܩܐ ܕܝܝ ܘܩܐ ܕܝܘܟܘܢ، ܟܠܘܟܘܢ ܘܟܠ ܐܢܝ ܕܒܫܡܥܐ ܝܢܐ. ܐܕܝܘܡ ܡܫܝܚܐ ܩܐ ܕܝܝ ܘܩܐ ܕܝܘܟܘܢ ܒܐܡܪܐ ܝܠܗ، ܩܡܘ ܠܐ ܫܟܪܝ؟ ܩܡܘ ܠܐ ܝܬܘܢ ܡܩܪܘܒܐ ܫܟܪܬܐ ܩܐ ܐܠܗܐ ܒܒܐ؟ ܓܘ ܒܬܘܟܘܢ ܝܬܝܒܐ ܝܬܘܢ، ܒܢܘܢ̈ܐ ܐܝܬܠܘܟܘܢ، ܚܘܟܡܐ ܡܣܘܡܐ ܠܒܠܐ ܐܠܘܟܘܢ. ܪܒܐ ܡܢܘܟܘܢ ܡܢܬܐ ܡܢ ܐܠܗܐ ܗܝܟ ܡܪܥܐ ܠܝܬܠܘܟܘܢ. ܟܠ ܡܢܕܝ ܕܐܝܬܢ ܕܝܬܘܢ ܣܢܝܩܐ ܐܠܗ ܐܝܬܠܘܟܘܢ. ܩܡܘ ܠܐ ܝܬܘܢ ܫܟܘܪܝ؟ ܩܡܘ ܛܪܛܘܡܐ ܝܠܗ ܒܪܢܫܐ ܐܕܝܘܡ؟ ܒܟܠ ܡܢܕܝ ܛܪܛܘܡܐ ܝܠܗ. ܡܐܟܘܠܬܝ ܠܐ ܝܠܗ ܒܣܡܬܐ، ܐܘܐ ܠܚܡܐ ܠܐ ܒܥܝܢܗ، ܐܘܐ ܣܡܘܪ ܠܐ ܒܥܝܢܗ، ܐܘܐ ܒܣܪܐ ܠܐ ܩܡܘܕܝ ܝܠܗ، ܘܫܪܟܐ ܕܡܢܕܝܢ̈ܐ. ܗܝܟ ܥܕܢܐ ܠܐ ܝܘܚ ܫܟܘܪܐ ܠܐܠܗܐ. ܟܡܐ ܡܢܢ ܡܪ̈ܥܐ ܝܢܐ، ܐܬܝܐ ܝܢܐ ܠܥܕܬܐ، ܝܢ ܨܠܘܝܐ ܝܢܐ، ܝܢ ܛܠܝܒܐ ܝܢܐ ܡܢ ܡܪܢ ܝܫܘܥ ܡܫܝܚܐ، ܐܝܡܢ ܒܣܝܡܐ ܝܢܐ، ܐܨܠܢ ܡܘܫܝܐ ܝܢܐ ܩܕ ܐܡܪܝ ܩܐ ܐܠܗܐ ܒܣܝܡܐ ܪܒܐ. ܩܡܘ ܐܠܗܐ ܕܝܝ ܐܠܗܐ ܕضيق ܝܠܗ؟ ܐܠܗܐ ܕܝܝ ܐܠܗܐ ܕoppression ܝܠܗ؟ ܐܠܗܐ ܕܝܝ ܝܠܗ ܐܠܗܐ ܕܣܢܝܩܘܬܐ، ܐܚܟܝ ܡܢ ܒܥܝܢ ܠܗ ܗܒܠܝ، ܡܢ ܒܬܪ ܗܕܟ ܐܢܐ ܠܐ ܝܕܥܢܘܟ ܘܠܐ ܒܥܝܢ ܦܬܘܟ ܚܙܢ. ܟܡܐ ܡܢܢ ܐܝܟ ܕܐܡܪܢ ܗܡܫܐ ܗܘܝܐ ܝܢܐ ܒܢܘܢ̈ܐ ܠܝܬ ܠܗܘܢ ܗܘܝܐ. ܐܬܝܐ ܝܢܐ ܠܥܕܬܐ، ܨܠܘܝܐ ܝܢܐ، ܛܠܝܒܐ ܝܢܐ ܡܢ ܟܗܢ̈ܐ، ܐܠܗܐ ܝܗܒܐ ܠܗ ܒܢܘܢ̈ܐ، ܚܪܬܐ ܐܘܦ ܦܬܐ ܕܐܠܗܐ ܘܠܐ ܦܬܐ ܕܥܕܬܐ ܚܙܝܘܗ ܝܢܐ، ܘܠܐ ܝܢܐ ܐܡܝܪܐ ܩܐ ܡܪܝܐ ܗܘܝܬ ܒܣܝܡܐ ܩܐ ܕܐܗܐ موهبة ܕܩܡ ܝܗܒܬ ܠܗ ܩܐ ܕܝܢ. ܟܡܐ ܡܢܢ ܡܢ ܐܗܘܠܬܐ ܥܝܩܐ ܦܠܝܛܐ ܝܘܚ، ܡܢ عراق ܘܡܢ سوريا ܘܡܢ إيران ܘܡܢ لبنان، ܓܘ ܐܗܘܠܬܐ ܟܬܘܢ، ܛܠܝܒܐ ܝܘܚ ܡܢ ܡܪܝܐ ܘܡܡܛܝܢ ܝܠܗ ܕܐܢܐ ܐܬܪ̈ܘܬܐ ܐܕܝܘܡ ܗܠ ܒܝܕܥܝܐ ܐܠܗܐ ܡܢܝ ܝܠܗ. ܟܡܐ ܡܢܢ ܓܘ عراق ܘسوريا ܘلبنان ܘإيران ܝܗܘܚ ܒܨܝܡܐ ܘܨܠܘܝܐ ܘܩܐ ܩܕܝܫ̈ܐ ܒܛܠܒܐ ܡܢܝܗܝ، ܐܕܝܘܡ ܡܛܐ ܠܢ ܠܚܐܪܘܬܐ ܘܟܠ ܡܢܕܝ ܚܘܟܡܐ ܒܝܗܒܐ ܝܠܗ، ܐܨܠܢ ܗܪ ܐܠܗܐ ܠܐ ܝܘܢ ܒܝܕܥܝܐ ܡܢܝ ܝܠܗ. ܩܡܘ ܠܐ ܝܬܘܢ ܫܟܘܪܐ؟ ܩܡܘ ܠܐ ܝܬܘܢ ܒܛܥܢܐ ܡܢܬܐ ܡܢ ܐܠܗܐ؟ ܡܪܝܐ ܒܐܡܪܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ. ܩܡܘ؟ ܩܡܘ ܕܐܗܐ ܒܫܡܥܝܬܘܢ ܐܕܝܘܡ ܡܪܢ ܐܡܝܪܗ ܩܐ ܕܐܗܐ ܐܢܫܐ ܚܘܫ، ܗܝܡܢܘܬܘܟ ܩܡ ܡܚܝܐ ܠܘܟ. ܫܒܘܩܘܢ ܫܡܥܚ ܠܗ ܐܗܐ ܩܠܐ ܕܡܫܝܚܐ ܐܡܪ ܩܐ ܕܝܢ، ܗܝܡܢܘܬܘܟ ܩܡ ܡܚܝܐ ܠܘܟ. ܡܫܝܚܐ ܒܕܐܗܐ ܗܝܡܢܘܬܐ ܒܥܝ ܠܢ ܗܘܝ ܠܢ ثقة ܒܝܗ، ܗܡܢܚ ܕܝܠܗ ܬܡܐ ܡܨܐ ܕܗܝܪܢ ܓܘ ܟܠ ܡܢܕܝ، ܐܝܢܐ ܗܝܟ ܥܕܢܐ ܠܐ ܫܒܩܚ ܠܗ ܐܝܡܢ ܕܝܪܝ ܠܢ. ܐܗܐ ܝܠܗ إيمان ܫܪܝܪܐ ܩܕ ܐܒܪܗܡ ܐܝܟ ܕܐܡܪܝ ܦܠܛ ܠܗ، ܐܝܢܐ ܐܠܗܐ ܩܡ ܝܗܒܠ ܠܗ ܚܕ ܐܡܐ ܘܝܗܒܠ ܠܗ ܙܪܥܐ، ܩܕ ܗܠ ܐܕܝܘܡ ܝܘܡܐ ܡܢ ܙܪܥܐ ܕܐܒܪܗܡ ܝܘܚ ܐܚܢܢ ܕܝܘܚ ܦܝܫܐ ܒܚܝܐ ܕܐܗܐ ܦܬܐ ܕܝܘܡܬܐ. ܡܪܢ ܒܫܦܩܬܗ، ܒܪ̈ܚܡܗ ܗܝܪܢ، ܕܡܨܚ ܥܒܕܚ ܨܒܝܢܗ ܘܚܝܚ ܒܗܝܡܢܘܬܐ، ܐܝܟ ܕܐܡܪܝ ܗܝܡܢܘܬܐ ܫܪܝܪܬܐ، ܠܐ ܐܚܟܝ ܒمظاهر. ܩܫܐ ܝܬܪܘ، ܪܒܐ ܒܫܝܢܐ ܐܬܝܐ ܝܘܬ.